ສະຫວັດດີຄັບພີ່ນ້ອງ, ພໍ່ໃຫຍ່ການພາໄປເບິ່ງຕົ້ນເຂົ້າ ນາເຂົ້າທີ່ພໍ່ໃຫຍ່ການໃສ່ປຸ໋ຍຂີ້ໄກ່ອັດເມັດ ລອງພື້ນ, ໃສ່ປຸ໋ຍຂີ້ໄກ່ອັດເມັດຕອນລອງພື້ນ ກໍຄືຕອນທີ່ພໍ່ໃຫຍ່ການໄຖ ພໍ່ໃຫຍ່ການກໍຫວ່ານຂີ້ໄກ່ອັດເມັດເສັດແລ້ວ ມາຕິດຕາມວ່າມັນຈະເປັນຈັ່ງໃດເນາະ. ເລີ່ມຕົ້ນກໍຄືພໍ່ໃຫຍ່ການໄຖແປໄວ້ ເສັດແລ້ວກໍມາຫວ່ານຂີ້ໄກ່ອັດເມັດ. ພໍຫວ່ານຂີ້ໄກ່ອັດເມັດເສັດແລ້ວ ພໍ່ໃຫຍ່ການກໍຫວ່ານເຂົ້າ, ຫວ່ານເຂົ້າແລ້ວກໍພໍ່ໃຫຍ່ການກໍປັ່ນ ມາປັ່ນເປັນນາຫວ່ານ ເປັນນາຫວ່ານ. ນີ້ມາເບິ່ງຕົ້ນກ້າອຸດົມສົມບູນບໍ່? ດຽວໃຫ້ເບິ່ງນີ້ ເບິ່ງຕົ້ນເຂົ້າ ນີ້ຕົ້ນເຂົ້າທີ່ພໍ່ໃຫຍ່ການຖອນ ເຫັນບໍ່? ເບິ່ງຮາກມັນຕິລະ ເອີຍ ຮາກໃຫຍ່ຮາກໜາພີ່ນ້ອງ. ສະແດງມັນໄດ້ກິນປຸ໋ຍເຕັມທີ່ຢູ່ນີ້. ຕົ້ນເຂົ້າກໍອ້ວນທ້ວນສົມບູນເດ້ ຕົ້ນເຂົ້າ. ອັນນີ້ພໍ່ໃຫຍ່ການຖອນເປັນກ້າ ນີ້ເບິ່ງຕິລະນີ້ ກີບໜຶ່ງນີ້ ອັນນີ້ກີບດຽວນະນີ້ ກີບດຽວ. ເບິ່ງຮາກມັນຕິລະ ຮາກມັນຈະໜາ ຮາກມັນຈະຍາວ ນີ້ ເພາະມັນໄດ້ກິນປຸ໋ຍຫຼາຍ ມັນໄດ້ກິນຂີ້ໄກ່ອັດເມັດ ຕົ້ນເຂົ້າກໍເລີຍອຸດົມສົມບູນ. ນີ້ ຕົ້ນເຂົ້າອຸດົມສົມບູນ. ເອົາແຊ່ນ້ຳໄວ້ ຖອນແລ້ວຕ້ອງແຊ່ນ້ຳໄວ້ ຖ້າເຮົາບໍ່ແຊ່ນ້ຳໄວ້ ດຽວຮາກມັນຈະແຫ້ງ. ແລ້ວເຮົາຈະເອົາໄປດຳມື້ໃດ ເຮົາຄ່ອຍຕັດຫາງກ້າ ແລ້ວກໍເອົາໄປດຳ. ຖ້າເຮົາຕັດກ່ອນນີ້ ຍິ່ງເອົາໄວ້ຫຼາຍມື້ ມັນຈະງອກຂຶ້ນມາໃໝ່. ເພາະສະນັ້ນຢ່າຟ້າວຕັດ. ສົມມຸດວ່າມື້ອື່ນເຮົາຈະໄປຊ້ຳ ຫຼືວ່າຈະເອົາໄປດຳ ເຮົາກໍຄ່ອຍມາຕັດ ເຮົາກໍຄ່ອຍມາຕັດມັນ. ອັນນີ້ໃຫ້ເບິ່ງວ່າ ສັງເກດຕົ້ນເຂົ້າວ່າມັນຕົ້ນອຸດົມສົມບູນຂະໜາດໃດ ຫຼັງຈາກທີ່ພໍ່ໃຫຍ່ການໃສ່ປຸ໋ຍຂີ້ໄກ່ອັດເມັດເນາະ ອິດທິລິດຂອງມັນບໍ່ທຳມະດາເດ້ພີ່ນ້ອງ ບໍ່ທຳມະດາເດ້. ເບິ່ງຕິລະ ເບິ່ງປາຍເຂົ້າດຳປຶດເລີຍ. ນີ້ພໍ່ໃຫຍ່ການເຖິງແນະນຳໃຫ້ໃສ່ປຸ໋ຍຂີ້ໄກ່ອັດເມັດເນາະ ພໍ່ໃຫຍ່ການເຖິງແນະນຳໃຫ້ໃສ່ປຸ໋ຍຂີ້ໄກ່ອັດເມັດ ເພາະວ່າຫຍັງ? ນານີ້ພໍ່ໃຫຍ່ການໃສ່ຊຸປີ ແຕ່ວ່າພໍ່ໃຫຍ່ການກໍຈະໃສ່ຫຼາຍຈັກໜ່ອຍໜຶ່ງ ໄລ່ໜຶ່ງສາມສອບສີ່ສອບໃສ່ໄປເລີຍ ໃສ່ຈົນມັນພຽງພໍພຸ້ນລະ ເພາະວ່າດິນມັນ ໂອ້ ຂີ້ກະເດືອນມາຢູ່ ຂີ້ກະເດືອນນີ້ ດິນຖືວ່າດິນອຸດົມສົມບູນ. ຖ້າເຮົາໃສ່ສັກ 3 ປີນີ້ ດິນມັນຈະກັບມາສະພາບສະໄໝເກົ່າ. ເພາະວ່າຫຍັງ? ເພາະວ່າຊຸປີນີ້ເຮົາໃສ່ ຊຸມື້ນີ້ເຮົາໃສ່ ເຮັດນາຕອນໃດເຮົາກໍໃສ່ປຸ໋ຍເຄມີ ເຫັນບໍ່? ເຮັດໃຫ້ດິນມັນແຂງກະດ້າງ ດິນເປັນກົດ ດິນເປັນດ່າງ ແຂງກະດ້າງບາດນີ້ ແລ້ວມັນເປັນປຸ໋ຍເຄມີ ຖ້າຕົກຄ້າງຫຼາຍກໍເຮັດໃຫ້ດິນເສື່ອມສະພາບ. ພໍ່ໃຫຍ່ການເຖິງບອກແນະນຳວ່າໃຫ້ໃສ່ປຸ໋ຍຂີ້ໄກ່ອັດເມັດເດີ ຫຼືວ່າຖ້າເຮົາບໍ່ມີເງິນຊື້ ເຮົາກໍຫາຝຸ່ນຂີ້ງົວຂີ້ຄວາຍທີ່ເຮົາລ້ຽງຫັ້ນ ເອົາໄປໃສ່ຫຼາຍໆ ພີ່ນ້ອງ ເອົາໄປໃສ່ຫຼາຍໆໂລດ ເອົາໄປຢາຍ ເອົາໄປໃສ່ ບໍ່ແມ່ນວ່າໃສ່ກອງໆໆໆໄວ້ເດ້ ມັນຕ້ອງເຄຍ ເອົາໄປກະຈາຍໃຫ້ມັນກະຈາຍທົ່ວໄຮ່ເລີຍ ທົ່ວໄຮ່ນານີ້ ເອົາໄປກະຈາຍທົ່ວໆເລີຍ. ຫຼືວ່າເຮົາບໍ່ມີເງິນຊື້ ເຮົາກໍຫາຝຸ່ນ ຫາຂີ້ເປັດ ຂີ້ງົວ ຂີ້ຄວາຍ ຂີ້ໄກ່ບ້ານເຮົານີ້ ເອົາໄປໃສ່ໂລດ. ແຕ່ວ່າຖ້າເຮົາມີທຶນຈັກໜ່ອຍໜຶ່ງ ຄຳນຶງເຖິງວ່າປັບສະພາບດິນໄປເລີຍນີ້ ມີທຶນ ລົງທຶນສັກປີສອງປີນີ້ ຊື້ຂີ້ໄກ່ອັດເມັດພໍ່ໃຫຍ່ການເດີ ເອົາໄປຫວ່ານພີ່ນ້ອງ ຫວ່ານໄປເລີຍ ໃຫ້ມັນດຳປືດໄປໂລດ ໃສ່ຫຼາຍແຮ່ງດີ ບໍ່ມີພິດບໍ່ມີໄພ ມີແຕ່ເຮັດໃຫ້ຕົ້ນເຂົ້າງາມງາມ. ເບິ່ງຕິລະ ຕົ້ນເຂົ້າພໍ່ໃຫຍ່ການອຸດົມສົມບູນເດ້ນີ້. ບໍ່ທັນໄດ້ໃສ່ປຸ໋ຍເດ້ພີ່ນ້ອງນີ້ ບໍ່ທັນໄດ້ໃສ່ປຸ໋ຍຫຍັງຈັກຢ່າງເລີຍ. ພຽງແຕ່ວ່າພໍ່ໃຫຍ່ການໃສ່ປຸ໋ຍລອງພື້ນ ກໍຄືຂີ້ໄກ່ອັດເມັດ ໃສ່ຕັ້ງແຕ່ເລີ່ມຕົ້ນ ຕັ້ງແຕ່ໄຖນະ. ແຕ່ວ່າຕອນນີ້ນີ້ ຕອນນີ້ນ້ຳມັນບໍ່ໄຫຼເດ້ ຕອນນີ້ນ້ຳມັນເລີ່ມບົກ ນ້ຳມັນເລີ່ມແຫ້ງແລ້ວ ແຕ່ວ່ານ້ຳມັນໃນໄຮ່ນາມັນຈະສ່ຳນີ້ລະ ນ້ຳໃນໄຮ່ນາ ເບິ່ງຕົ້ນເຂົ້າ ນ້ຳໃນໄຮ່ນາ. ຖ້າເຮົາຈະຢາກໃຫ້ເຂົ້າຂຽວ ໃຫ້ເຂົ້າງາມແບບນີ້ ຕອນນີ້ນະ ປັດຈຸບັນນີ້ ຖ້າເຂົ້າເຮົາຂະໜາດນີ້ ເຮົາເອົາຂີ້ໄກ່ອັດເມັດນີ້ໃສ່ເຄື່ອງພົ່ນ ພົ່ນເລີຍນີ້ ຫຼືວ່າເຮົາບໍ່ມີເຄື່ອງພົ່ນ ເຮົາກໍຫວ່ານໄປເລີຍ ເອົາຖ້ວຍເອົາຫຍັງຕັກຜຶ ຕັກຜຶ ຕັກຜຶ ຫວ່ານໃຫ້ມັນກະຈາຍທົ່ວໆ. ນີ້ ເວລາມັນລົງນ້ຳປຸບນີ້ ພໍມັນລະລາຍຂຶ້ນມາ ເວລາມັນລະລາຍຂຶ້ນມານີ້ ນ້ຳມັນຈະອອກແດງໆເດ້ ນ້ຳຂີ້ໄກ່ອັດເມັດມັນຈະອອກແດງໆຂຶ້ນມາ. ໂອ້ຍ ເຂົ້ານີ້ ໄປເບິ່ງຕົ້ນເຂົ້າເຖາະ ຂຽວປືດເລີຍ ເນຍ ແບບນາພໍ່ໃຫຍ່ການນີ້ລະນີ້ ຂຽວປືດເລີຍເດ້. ເບິ່ງພື້ນທີ່ ບໍ່ແມ່ນວ່າຫຍຸ້ມດຽວໝ່ອງດຽວເດ້ ອັນນີ້ທົ່ວໄຮ່ເລີຍເດ້ພີ່ນ້ອງນີ້ ສັງເກດເບິ່ງນີ້ ທົ່ວໄຮ່ເລີຍ. ແຕ່ວ່າອັນນີ້ນ້ຳມັນບໍ່ແດງແລ້ວ ເພາະວ່າພໍ່ໃຫຍ່ການລົງຖອນກ້າເນາະ ນີ້ ຖອນກ້າ ມັນເປັນຂີ້ໂຄນ ມັນເປັນຕົມ ມັນເປັນ ອອກຂຸ່ນໆແລ້ວ ນ້ຳມັນຂຸ່ນແລ້ວ ພໍ່ໃຫຍ່ກັນຖອນກ້ານີ້ນະ ໄດ້ມື້ລະມັດສອງມັດ ໂອ້ຍ ແດດກໍຮ້ອນ ເພາະວ່າຝົນມັນຊິຕົກມື້ນີ້ ຕະກີ້ອ່ອຍປອກປອກແປກເດ້ ເບິ່ງແຕ່ລະ ທ້ອງມືດຄຶ້ມມາລະ ຖ້າມັນບໍ່ມີກ້ອນເມກນີ້ ພີ່ນ້ອງເອີຍ ຢູ່ແບບນີ້ບໍ່ໄດ້ເດ້ ມັນຮ້ອນ ເຫື່ອນີ້ໄຫຼໂຊະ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 ເລີຍ ໂອ້ຍ ບໍ່ໄຫວ ບໍ່ໄຫວ ແລ່ນເຂົ້າແລ່ນອອກແຕ່ຮົ່ມ ເອົ້າ ແລ່ນເຂົ້າແລ່ນອອກແຕ່ຖຽງຫັ້ນແຫຼ້ວ ແລ່ນເຂົ້າຫາຖຽງພຸ້ນແຫຼ້ວ ພຸ້ນເດ້ ພຸ້ນນະ ຖຽງພໍ່ລຸງແມ່ປ້າເພິ່ນ ພຸ້ນນະ ລົດພໍ່ໃຫຍ່ການຢູ່ຫັ້ນນະ ລົດຊາເລັ້ງພໍ່ໃຫຍ່ການ ແລ່ນ ຖອນກ້າໄດ້ສອງມັດແລ່ນເຂົ້າຮົ່ມ ຖອນກ້າໄດ້ມັດໜຶ່ງແລ່ນເຂົ້າຮົ່ມ ເພາະວ່າເຫື່ອມັນອອກຫຼາຍ ເສື້ອສອງໂຕເນາະ ໃສ່ຊ້ອນກັນນີ້ ປຽກເບິດບາດນີ້ ໂອ້ ປຽກເບິດພີ່ນ້ອງ ໂອ້ ແນະ ສັງເກດເບິ່ງຕິລະ ນີ້ ບໍ່ແມ່ນວ່າມາຂາຍຂອງ ຫຼືວ່າມາຕົວະ ມັນສິ່ງດີໆເນາະ ສິ່ງດີໆ ພໍ່ໃຫຍ່ການກໍຢາກໃຫ້ໃຊ້ກັນ ອັນນີ້ພໍ່ໃຫຍ່ການຖອນໄປມື້ວານໄດ້ສາມມັດບໍ່ ໄດ້ສາມມັດ ແຕ່ວ່າໝ່ອງນີ້ມັນ ນ້ຳມັນຫຼາຍ ນ້ຳມັນເລິກ ມັນຖອນຍາກ ຖ້ານ້ຳຫຼາຍກໍຖອນຍາກເດ້ພີ່ນ້ອງ ເພາະວ່າມັນເຟຍ ມັນເຟຍກ້ານັ້ນ ມັນເຮັດໃຫ້ຕົ້ນເຂົ້າ ຫາງເຂົ້າ ຕົ້ນເຂົ້າມັນຫັກ ເບິ່ງຕິລະນີ້ ງາມເດ້ພີ່ນ້ອງ ຍັງບໍ່ພໍເດ້ ນາແມ່ປ້າເພິ່ນຢູ່ໄຮ່ຂ້າງລ່າງນີ້ ໄດ້ຮັບອິດທິພົນພ້ອມເດ້ ເພາະວ່ານ້ຳ ນາພໍ່ໃຫຍ່ການ ນ້ຳມັນຖ້ວມເນາະ ນ້ຳມັນຖ້ວມ ພໍນ້ຳຖ້ວມປຸບ ມັນກໍເລີຍນີ້ ເຫັນບໍ່ເດ້ ມັນໄຫຼມາ ນີ້ ມັນໄຫຼມາ ຂີ້ກາແອນເມັດມັນໄຫຼມາ ກໍເລີຍເຮັດໃຫ້ຂຽວ ແຕ່ວ່າມັນຈະບໍ່ຂຽວທົ່ວໄຮ່ແລ້ວ ເພາະວ່າເພິ່ນບໍ່ໄດ້ຫວ່ານເນາະ ເບິ່ງທາງພີ້ເດີ ຈະອອກແດງໆ ອັນນີ້ປຽບທຽບໃຫ້ເບິ່ງເດີ ມັນຈະອອກແດງໆນີ້ ເຫັນບໍ່ ຈະອອກເຫຼືອງໆ ອອກແດງໆນີ້ ມັນຢາກ ມັນຕ້ອງການປຸຍນັ້ນແຫຼະ ຖ້າເຂົ້າໃບເຫຼືອງແບບນີ້ ປາຍເຂົ້າ ຫຼືໃບເຂົ້າເຫຼືອງແບບນີ້ ພີ່ນ້ອງ ຕ້ອງເອົາປຸຍມາໃສ່ໃຫ້ມັນເດີ ປຸຍສູດເລີ່ມຕົ້ນ ແຕ່ວ່າຖ້າມັນ ຕອນນີ້ນາເພິ່ນປ່ອຍນ້ຳຖິ້ມໄວ້ເບິດ ເພິ່ນບໍ່ເອົານ້ຳໄວ້ ເພາະວ່າເພິ່ນວ່າກະປູມັນຫຼາຍ ແລ້ວຫວ່ານປຸຍບໍ່ໄດ້ເດ້ບັດນີ້ ຖ້າບໍ່ມີນ້ຳເນາະ ເນາະ ຈະໃຫ້ດີຫວ່ານຂີ້ກາແອນເມັດຫັ້ນລະ ຫວ່ານຂີ້ກາແອນເມັດຫັ້ນລະ ແຕ່ວ່າເພິ່ນປະຢັດຕົ້ນທຶນຢູ່ ເພິ່ນວ່າໃສ່ເທື່ອດຽວພໍນັ້ນແຫຼະ ແຕ່ວ່າເບິ່ງໝ່ອງທີ່ປຸຍ ນ້ຳປຸຍຂີ້ກາແອນເມັດມັນໄຫຼຜ່ານນີ້ ມັນໄຫຼຜ່ານເຄິ່ງໜຶ່ງນີ້ນະ ມັນໄຫຼໄປທາງໃຕ້ ເຫັນບໍ່ ກໍຈະຂຽວໄປທາງໃຕ້ ອັນນີ້ອິດທິລິດຂອງຂີ້ກາແອນເມັດເດ້ພີ່ນ້ອງ ແຕ່ວ່າສຳລັບນາພໍ່ໃຫຍ່ການກໍຂຽວທົ່ວໄຮ່ແລ້ວນີ້ ຂຽວເຕັມໄຮ່ເລີຍນີ້ ຂຽວເຕັມໄຮ່ເລີຍນີ້ ແຕ່ວ່າຕົ້ນເຂົ້າໃຫຍ່ ຕົ້ນເຂົ້າອ້ວນແທ້ໆເດ້ ພໍ່ໃຫຍ່ການມັກຢູ່ ປຸຍຂີ້ກາແອນເມັດ ພໍ່ໃຫຍ່ການເຮັດເອງຂາຍເອງເດີພີ່ນ້ອງເດີ ພໍ່ໃຫຍ່ການຂາຍເອງ ກະຂາຍໃຫ້ແຕ່ພຽງກະເສດຕະກອນພີ່ນ້ອງ ແຕ່ວ່າຖ້າຮ້ານຄ້າເພິ່ນຊື້ໄປຂາຍ ເພິ່ນກໍຈະຂາຍແພງ ຂາຍເປັນແພງເປັນເທົ່າໂຕພຸ້ນແຫຼ້ວ ແຕ່ພໍ່ໃຫຍ່ການຂາຍລາຄາສົ່ງ ແຕ່ວ່າສົ່ງ ພໍ່ໃຫຍ່ການສົ່ງໄດ້ 100 ກະສອບເນາະ ຖ້າ 100 ກະສອບ ພໍ່ໃຫຍ່ການເຖິງຈະສົ່ງໄດ້ເນາະ ໂທຫາພໍ່ໃຫຍ່ການໄດ້ 065-271-9722 ພໍ່ໃຫຍ່ການໃຫ້ເບິ່ງຮູບພາບແລ້ວ ໃນສ່ວນຂອງຂີ້ໄກ່ອັດເມັດເນາະພີ່ນ້ອງເນາະ ທີ່ລູກຄ້າສົ່ງຊຸມື້ ມື້ນີ້ກະ ເມື່ອວານນີ້ກະສົ່ງຫຼາຍໝ່ອງຢູ່ ແຕ່ວ່າມື້ນີ້ທາງຂອນແກ່ນກັບອຳເພີນ້ຳພອງບໍ ເພິ່ນໂທມາວ່າເພິ່ນຢາກໄດ້ 30 ສອບ ແຕ່ວ່າມັນສົ່ງບໍ່ໄດ້ພີ່ນ້ອງ ພໍ່ໃຫຍ່ການສົ່ງໃຫ້ຢູ່ທີ່ 100 ສອບ ຖ້າວ່າເອົາໜ້ອຍກວ່ານີ້ ມັນຄ່າລົດມັນກະສ່ຳເກົ່ານີ້ນະ ໃຫ້ເລືອກເອົາກໍໄດ້ເນາະຄັບເນາະ ຈະເອົາຈັກສອບ ແຕ່ວ່າຄ່າລົດມັນຈະແພງນີ້ນະ ແຕ່ເກັບເງິນປາຍທາງພີ່ນ້ອງ ຍັງບໍ່ຕ້ອງຈ່າຍເງິນ ເກັບເງິນປາຍທາງ ປຸຍລົງລຽບຮ້ອຍແລ້ວຄ່ອຍຈ່າຍເງິນເນາະຄັບເນາະ ເອົາ ຄລິບໜ້າພໍ້ກັນໃໝ່ ຄລິບນີ້ກໍຝາກໄວ້ກັບທຳນາລົດຕົ້ນທຶນ ປຸຍຂີ້ກາອັດເມັດ ມາເບິ່ງອິດທິລິດຂອງມັນເນາະຄັບເນາະ ຂຽວປືດ ຂຽວປືດ ເຈີກັນໃໝ່ຄລິບໜ້າ ຄລິບນີ້ສະຫວັດດີຄັບ.